ଗଲାନ ବୋଲି ଭାବୁଛେଁ ଭାଇ ଯେ, ତୁଇ ତ ଯାଇଥିଲେ ଆର୍ ହାତେ କେନେ ଥିତା ଯେ, ବାଡ଼ି ହାତକେ ହଲଉଥିତି। ହେଁ? ଗୁଟେ କଥା, ବୋଇଲେ କାହିଁ ଗଲା ସେ ଗାଡ଼ସୁଆ ରେ? ଯେ ଆଗୋ ମା, ମା ବୋଲଛେ, ମାମୁ, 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 ମା ବୋଲଛେ। ଜରା ତ, ବୋଇଲେ ମା ମୋର୍ ଡାକ୍ ଶୁନଲେ କି ନା ପିଲା? ତମର ଡାକ୍? ହଁ। ଏ ମା, କୁରକୁରେ ହେଲା ବାଗି ହଉଛ କାଁ ବୋଲି? ନାଇଁ ଗୋ, ମହାପ୍ରଭୁ ମୋର୍ ଡାକ୍ ଶୁନଲେ କି ନାଇଁ ବୋଲଛେ। ମୁଟେ ନାଇଁ ଶୁନବା। ମୁଲେ ନାଇଁ? ବେଲେ କେନ୍ତା କଲେ ଶୁନବେ ମାମୁ? ଏ ମା, ପରଛା ପେଟିକେ ଲଗେଇ ଦେ ଗୋ। ମାମୁ ଗୋ, ସବୁ କଥା ପାଖେ ମାମୁ କରମଟା ହେଲା ପାଖେ। କେନ୍ତା? ଧୀର୍ ପାନ ପଥର କାଟେ, ହରବର ହେଲା ଗୋଡ଼ ଫାଟେ ମାମୁ। ସତ୍ କଥା ମା। ମହାପ୍ରଭୁ ଭଗବାନକେ ହେନ୍ତା ଟକା ନୁହେଁ ମାମୁ। ହଁ। ଏକ ମନ, ଏକ ଚିତ୍ତ, ଏକ ଧ୍ୟାନ, ଏକ ଲୟ। ହଁ। ଏନ୍ତା ହିସାବେ ଡାକଲେ ମହାପ୍ରଭୁ ଶୁନବେ। ହେଲେ ଡାକୁଥିବା ପାଖେ, ମନ ଥିବା ପାଖେ ମହାପ୍ରଭୁ କେବେ ନାଇଁ ଶୁନନ୍ ମାମୁ। କେଭେ ନାଇଁ ଶୁନନ୍, କେଭେ ନାଇଁ ଶୁନନ୍। ଗୁଟେ କଥା ମାମୁ। ଜଗତ ଜୀବନ ଯେ କର ଭକ୍ଷଣ, ତାକୁ ଯେ କର ଭକ୍ଷଣ। ହଁ, ହଁ। ଜଗତ ଜୀବନ ହେ ଯେ ପବନ, ହଏ। ପବନ ଭକ୍ଷଣ କରେ ସର୍ପ, ହଏ। ସର୍ପକେ ଭକ୍ଷଣ କରେ ମଜୁର, ହଁ, ହଁ। ଆଉ ଗୁଟେ ଭକ୍ଷଣ କରେ ଯେନ୍ଟା ହେ ଗରୁଡ଼। ଗରୁଡ଼। ମଜୁର ହେଲେ କାର୍ତ୍ତିକ ବାହନ, ହଁ। ଗରୁଡ଼ ହେଲେ ବିଷ୍ଣୁଙ୍କର ବାହନ। ଆଚ୍ଛା, ଆଚ୍ଛା। ବୋଇଲେ କାହାକେ ଡାକଲେ ମୋଟା ଶୁନବେ ମାମୁ? ଏ ମା, ହେ ଗରୁଡ଼କେ ଡାକମା କାଁ ବୋଲଛେ? କାଁ ବୋଇଲ? ଗରୁଡ଼କେ ଡାକା। ହେନ୍ତା କେଁ? ହଁ। ମାମୁ ଗୋ, ହଁ। ହେନ୍ତା ନି ସେ ପିଲା। କେନ୍ତା ସେ? ଇହାଦେ କାର ସେବାରେ ଆଇଛୁ ଆମେ? କାର ସେବାରେ? ମାଙ୍କର ସେବାରେ ଆଇଛୁ। ମାର ସେବାରେ ଆଇଛୁ। ହଁ। ଗୁଟେ କଥା, ହଁ। ବାପ ଜାନସି ପୁଅର କଥା, ମା ଜାନସି ଝିଅର କଥା, ବାପର ହେତୁ ପୁଅ, ଆର୍ ମାର ହେତୁ ଝି। ବାପର ଯେ ସୁନା ମୁଡ଼ା, ମାର ଯେ ଖୁତ୍ କୁଡ଼ା। ମାମୁ, ବୋଇଲେ ମାକେ ଡାକଲେ କେନ୍ତା ହେବା ବୋଲଛେ? ମନେ ବୁଝାଉଛୁ କେ ମା। ମାମୁ ଗୋ, ଆଗୋ ମା ବୋଲି କରୁଛା ଗୁହାରି ଗୋ ମହେଶ୍ୱରୀ, କାଏଁ ହେଲା ଯେ ଦେଉଛୁ ପାଶୋରି? ମନ ମୁଗ୍ଧ ହେଇଯିବୁ। ଆଗୋ ମା ବୋଲି କରୁଛା ଗୁହାରି ଗୋ ମହେଶ୍ୱରୀ, କାଏଁ ହେଲା ଯେ ଦେଉଛୁ ପାଶୋରି? ଆଗୋ ସାଙ୍ଗେ ରଖିଥିବୁ ମାଗୋ, ପାଶେ ରଖିଥିବୁ, କୁଲେ ଧରିଥିବୁ ମା ତୋର ପନ ଢାପିଥିବୁ। ହଁ, ହଁ। ଆଗୋ ସାଙ୍ଗେ ରଖିଥିବୁ ମା ତୋର ପାଶେ ରଖିଥିବୁ, କୁଲେ ଧରିଥିବୁ ମା ତୋର ପନ ଢାପିଥିବୁ। ଆଗୋ ଛୁଆ ବୋଲି ରଖିଥା ପରି ଗୋ ମାହେଶ୍ୱରୀ, କାଏଁ ହେଲା ଯେ ଦେଉଛୁ ପାଶୋରି? ମା ବୋଲି କରୁଛା ଗୁହାରି ଗୋ ଶିବେଶ୍ୱରୀ, କାଏଁ ହେଲା ଯେ ଦେଉଛୁ ପାଶୋରି? ମା ବୋଲି କରୁଛା ଗୁହାରି ଗୋ ସୁରେଶ୍ୱରୀ, କାଏଁ ହେଲା ଯେ ଦେଉଛୁ ପାଶୋରି? ଆର୍ କାଏଁ ହେଲା ଯେ ଦେଉଛୁ ପାଶୋରି? ଆର୍ କାଏଁ ହେଲା ଯେ ଦେଉଛୁ ପାଶୋରି? ବବା, କେନ୍ ଜାଗାରେ ମାରୁଛୁ? ମାମୁ ଗୋ। ଟିକେ ଗୁଟେ କଥା, ଏହି ଦୂତୀ କଳାରେ ମନମୁଗ୍ଧ ହେଇ ହଁ, ହଁ। ଆମର ଆଜ୍ଞା ମାନେ କିଛି ଭାରତ ମୁଦ୍ରା ପ୍ରଦାନ କରିଛନ୍। ହଁ, ହଁ। ମା ମାହେଶ୍ୱରୀ ତାଙ୍କର ଦୁଃଖ ନେଇ ସୁଖ ଦବ ବୋଲେ ଏକବାର। ହରିବୋଲ। ପ୍ରଭୁ ସିଦ୍ଧେଶ୍ୱର ବାବା ତାଙ୍କର ମନସ୍କାମନା ସିଦ୍ଧି କରୁ ବୋଲେ ଏକବାର। ହରିବୋଲ। ମା ବିନ୍ଧ୍ୟବାସିନୀ ତାଙ୍କୁ ଛତ୍ର ଢାପି ରଖିଥିବ ବୋଲେ ଏକବାର। ହରିବୋଲ। ମୁଇଁ କାଣା ଦେଇ ପାରମି ମାମୁ, ତାଙ୍କର ଆଶୀର୍ବାଦ ମୋର ଉପରେ ଥାଉ ବୋଲେ ଏକବାର। ହଗି, ହଁ। ତୋର ମାର ଥୁତନା ପକ। ଝୁମରେଇ ହଉଛେ, ହେଥିର୍ ଲାଗି ହଗି ଯାଅ। ମାମୁ ଗୋ, ମା ବୋଲି ଡାକ ଦେଲେ ମୋର ଆଖି ଚାଲୁଛୁ। ଘରୁ ବାହାରିଲେ ମା ଗୋ କୁହା ଶୁଣୁଛୁ, ମା ମୋର କୁହା ଶୁଣୁଛୁ। ଘରୁ ବାହାରିଲେ ମା ଗୋ ଆଗେ ଚାଲୁଛୁ। ମା ବୋଲି ଡାକ ଦେଲେ ମୋର ମୁହେଁ ଝୁଲୁଛୁ, ମା ଗୋ ମୁହେଁ ଝୁଲୁଛୁ। ପାସୋରି। କିଏ ରେ? ଆମ୍ ଗହିନା, ଜାମ୍ ଗହିନା, ସଜନା ଗଛର ଡାଲ୍ ତ। ହଁ, ହଁ, ହଁ। ଏ ହେ, ଆମ୍ ଗହିନା, ଜାମ୍ ଗହିନା, ସଜନା ଗଛର ଡାଲ୍ ତ। ଦିଲୀପ ପିଲାକେ ଭଲ ପାଇଥିଲେ ଉତ୍ତମ ଜିନିଷ ଖାଏ ତ। ଏ ହେ, ଦଲା ଦଲ, ଦଲା ଦଲ। ହଁ, ହଁ। ଏ ଦଲା ଦଲ, ଦଲା ଦଲ। ହଁ ଗୋ। ପଇସା ଦେମି ଘଏତା ବଲ। ନାଇଁ। ମୋର୍ ଘଏତା ତ ଚାପୁଛନ୍, ଚାହିଁ ଯିବୁ, ଘଏତା ମତେ ଦରକାର ନି ନ। ବା, କେତେଟା ଘଏତା ଅଛନ୍ ତୋର୍? ଗୁଡ଼ା 8-10। ଆଁ? ଗୁଡ଼ା 8-10। ଇଟା ଯେନ୍ ଶୁଇଛନ୍, ଏନ୍ତାଟା? ଇହାଦେ ତପୁକେ ଘଏତା ବଲମି। କାଁ ବଲୁ? ତପୁକେ ଘଏତା ବଲମି। ହେଥିର୍ ଲାଗି ପଇସା ଦେମି ଘଏତା। ମାମୁ ଗୋ, ଆମର୍ ତପୁ ଆଜ୍ଞା ଦୁତି କଲାରେ ମନମୁଗ୍ଧ ହେଇ କିଛି ଭାରତ ମୁଦ୍ରା ଦେଇଛନ୍। ହଁ, ହଁ। ସେଇ ମା ମାହେଶ୍ୱରୀ ତାଙ୍କର ଦୁଃଖ ନେଇ ସୁଖ ଦେଉ ବୋଲେ ଏକବାର। ହରି ବୋଲ। ମା ମାହେଶ୍ୱରୀ ତାଙ୍କର ସପରିବାର ଘଣ୍ଟ ଘୁଡ଼କି ଦେଉ ବୋଲେ ଏକବାର। ହରି ବୋଲ। ମା ମାହେଶ୍ୱରୀ ସେବାରେ ସଦା ସର୍ବଦା ଲାଗି ରହିଥିବ ବୋଲେ ଏକବାର। ହରି ବୋଲ। ଆର୍ ଥରେ ପ୍ରେମ ସେ। ପ୍ରେମ ସେ ରାଧେ ଶ୍ୟାମ। ମାମୁ ଗୋ, ଆଗୋ ମା ବୋଲି କରୁଛେ ଗୁହାରି ଗୋ ମାହେଶ୍ୱରୀ, କାଏଁ ହେଲା ଯେ ଦେଉଛୁ ପାସୋରି? ମା ବୋଲି କରୁଛେ ଗୁହାରି ଗୋ ମାହେଶ୍ୱରୀ, କାଏଁ ହେଲା ଯେ ଦେଉଛୁ ପାସୋରି? ଆର୍ କାଏଁ ହେଲା ଯେ ଦେଉଛୁ ପାସୋରି? ଆର୍ କାଏଁ ହେଲା ଯେ ଦେଉଛୁ ପାସୋରି? ପାରି ଦଉଛେ ନା ହେଲେ। ନା ରେ ପିଲା, ମହାପ୍ରଭୁ ମୋର୍ ଡାକ୍ ଶୁନଲେ କି ନାଇଁ ରେ? ତୋରଟା ତ ଟିକେ ନାଇଁ ଶୁନଲେ, କେନ୍ତା ଯେ? ମୁଲେ ନାଇଁ? ମୁଲେ ନାଇଁ। ମାକେ ଡାକଲି। ମା ସାଙ୍ଗେ ବୁଆ ବି ଅଛନ୍, ଜାନୁଛୁ ତ? ମେଶାଲେ ଯାଇକିରି। ବୋଇଲେ ମା ତ ମୋର୍ ଡାକ୍ ନି ଶୁନଲେ। ତୁଇ ଭାତ ଖାଇବୁ, ତୁନ୍ ନାଇଁ, ତୁନ୍ ଖାଇଲେ ଭାତ ନାଇଁ, କେଆଡୁ ହେବା? ବୋଇଲେ କେନ୍ତା କରମି? ତାର ଟେଷ୍ଟ କାଣା ପାଇବୁ ଆର୍? ମାମୁ। ବାহ। ଆର୍ ଥରେ ଡାକମି। ଆର୍ ଥରେ ଡାକମି? ଆର୍ ଥରେ ଡାକମି। ହଁ। ମା ଯଦି ମୋର୍ ଡାକ୍ ଶୁନଲେ ବି ଭଲ୍ କଥା, ହଁ। ଆର୍ ନାଇଁ ଶୁନଲେ ବି ଭଲ୍ କଥା। ସତେ କେଁ? ମୁଇଁ ମୋର୍ ହିସାବ କିତାବ କରମି ନ। ଠିକ୍ ଅଛେ ମା। ଡାକମି? କୁଟ, କୁଟ। ମାମୁ ଗୋ! ଜୟ ତୁ ଜୟ ମା ଗୋ ଅନ୍ନପୂର୍ଣ୍ଣା। ଆଗୋ କେତେ କେତେ ରୂପ ତୋର ବର୍ଣ୍ଣି ନ ପାରିଲେ ବ୍ରହ୍ମା। ଆଗୋ କେତେ କେତେ ରୂପ ତୋର ବର୍ଣ୍ଣି ନ ପାରିଲେ ବ୍ରହ୍ମା। ଜୟ ତୁ ଜୟ ମା ଗୋ ଅନ୍ନପୂର୍ଣ୍ଣା। ମାମୁ ଗୋ। ଆଗୋ କେତେ କେତେ ରୂପ ତୋର ବର୍ଣ୍ଣି ନ ପାରିଲେ ବ୍ରହ୍ମା। କେତେ କେତେ ରୂପ ତୋର ବର୍ଣ୍ଣି ନ ପାରିଲେ ବ୍ରହ୍ମା। ଜୟ ତୁ ଜୟ ମା ଗୋ ଅନ୍ନପୂର୍ଣ୍ଣା। ମାମୁ, ଏନ୍ତା ରୋଷେଇଆ ମାନେ ଗୁଟେ ଗୁଟେ ଭାବି ନି ହେବାର୍। ଆଁ? ଏ ମା, ବୁଢା ପହଲାରୁ ଅଛେ। ହେନ୍ତା କେଁ? ମାମୁ ଗୋ, ଆଗୋ ଆଦି ଶକ୍ତି ମାହେଶ୍ୱରୀ। ମାଗୋ ଜଗତ ରହିଛୁ ପୂରି ଗୋ, ମତେ ଦେଉଛୁ ପାସୋରି। ଆଗୋ ଆଦି ଶକ୍ତି ମାହେଶ୍ୱରୀ। ଗୋ। ଓ। ଆମର ଗଙ୍ଗା ଆଜ୍ଞା ଦୁତି କଲାରେ ମନମୁଗ୍ଧ ହେଇ କିଛି ଭାରତୀୟ ମୁଦ୍ରା ଦେଇଛନ୍। ହଁ। ସେଇ ମା ମାହେଶ୍ୱରୀ ତାଙ୍କର ଦୁଃଖ ନେଇ ସୁଖ ଦେଉ ବୋଲେ ଦେଖବାର। ହରି ବୋଲ। ମା ମାହେଶ୍ୱରୀ ସେବାରେ ସଦା ସର୍ବଦା ମନ ଥାଉ ବୋଲେ ଦେଖବାର। ହରି ବୋଲ। ମା ମାହେଶ୍ୱରୀ ତାଙ୍କ ସପରିବାର ଘଣ୍ଟ ଘୁଟି ରଖିଦେଉ ବୋଲେ ଦେଖବାର। ହରି ବୋଲ। ଆର୍ ଥରେ ପ୍ରେମ ସେ ମାମୁଁ। ରାଧେ ଶ୍ୟାମ। ମାମୁଁ ଗୋ, ହଁ। ଆଗୋ ମାମା ଡାକେ ତୋତେ। ମାଗୋ ପୁରୀ ରହିଛୁ ଜଗତେ ଗୋ, ସବୁବେଲେ ଆଶ୍ରା ତୋତେ। ଆଗୋ ମାମା ଡାକେ ତୋତେ। ମାଗୋ ପୁରୀ ରହିଛୁ ଜଗତେ ଗୋ, ସବୁବେଲେ ଆଶ୍ରା ତୋତେ। ଅଧମ ସନ୍ତାନ ମାଗୋ କିଛି ମତେ ନାଇଁ ଜନା। ଅଧମ ସନ୍ତାନ ମାଗୋ କିଛି ମତେ ନାଇଁ ଜନା। ଜୟ ତୁ ଜୟ ମାଗୋ ଅନ୍ନପୂର୍ଣ୍ଣା। ଯାସିନ ଗୋ, ମୋର୍ ଛୁଆମାନେ ଛୋଟ୍ ଛୋଟ୍ ଛନ୍, ପିଇବାର୍ ଲାଗି ନୁରବେ। ମୁଇଁ ପଲେଇ, ମୋରଟା ଦୁଇଟା। କାଁ ବୋଇଲୁ? ମୋର୍ ଛୁଆମାନେ ଶୁଇଥିଲେ ଗୋ। ଦୁଧ୍ କେତେଟା ବୋଇଲୁ? ମୋର୍ ଛୁଆମାନେ ଶୁଇଥିଲେ ଯେ, ଉଠିଲେ ପିଇବାର୍ ଲାଗି ନୁରବେ, ମୁଇଁ ଟିକେ ପଲେଇ ଆସି ଘରୁ। ଓହୋ, ହେନ୍ତା କାଁ? ତେ ଶୁନ ତ। କିଏ ରେ? ହେଟା ନୁହେଁ ସେ। ଏ! କାଁ ହେଲା ମାମୁଁ? ହେନ୍ ରେ? ଇଆଡ଼େ ଅଛେ? ନାଇଁ, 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 ନାଇଁ। ହଁ, ବେଲେ କାହା ଡାକଲ? ଏ ମା, ମନ୍ଦିର କେ ଆଇଲ? ହଁ। ଦର୍ଶନ ପାଇଲ? ମହାପ୍ରଭୁ କିଛି ନି ଦେଲେ। ଫୁଲ ପ୍ରସାଦ ବି ନାଇଁ? ମା ମୋର୍ ଗୁହାରି ଶୁନଲେ କି ନି ଶୁନଲେ, ମୁଇଁ କିଛି ନି ଜାନି ପାରଲି। କିଛି ନାଇଁ? ମୂଲେ ନାଇଁ। ଏ, ଇନର ମୁଇଁ ପୂଜାରୀ ଅଛେ ଗୋ, ମତେ ନାଇଁ କହିତୁ। ଇ ମା, ପୂଜାରୀ ପରେ ଗାଲସୁଆ ଝାଡ଼ା ଗଲା, କେଭେ ପାଏନ୍ ଛିଏନି ପୂଜାରୀ ହେଇଛି। ଇନର ମୁଇଁ ହଲାଉଛେ ନା ହୋ ଆଜ୍ଞା। ମାମୁଁ, ବୋଲେ ମୁଇଁ ଯାଏସି ନା ପିଲା? କାହିଁ ଯିବୁ? ଘରକେ। ଏ ମା, ଯିବାଟା ଯିବୁ। ହଁ। ହେଲେ ମୁଇଁ ମହାପ୍ରଭୁଙ୍କର ନେ ହଲାଉଛେଁ। କାଣା? ସେଟା। ସେଟା ବୋଲେ? ସେଟା। ମୁଇଁ ସୋର୍ ନି ପାଏଁ, ଡାଇରେକ୍ଟ କହ। ସେ ଲମ୍ହାଟା ଗୋ। ବୋଲେ ଘଣ୍ଟି? ହଁ, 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 ହେଟା। ଗାଲସୁଆ, କିଏ ତୋତେ ଘଣ୍ଟି ହଲଉ ରଖଲା ରେ? ତୁଇ ତ ଏତେ ପୁହୁରିଆ ଯେ ନି କହନ, ଝାଡ଼ା ଗଲେ ତ କେଭେ ପାଏନ୍ ଛିଁବାର ତୋର କାରଣ ନାଇଁ ନ। ଏ ଦେଖ ତ ମା, କେତେ ଅଛନ୍ ମୋର୍ ସାଙ୍ଗସାଥି ମାନେ। ମାମୁଁ, ବୋଲେ କାହେଲା ଡାକଲ ପିଲା? ଏ ମା, ତୋର ନାଁ ଆର୍ ଗାଁ ଟିକେ କହ ଯେ, ପାଏନ୍ ଢଲାମୁ ବୋଲଛେଁ। ମୋର୍ ନାଁ? ହଁ, ଆର୍ ଗାଁ। ଆରେ ମୋର୍ ଗାଁ। ହଏ। ମାମୁଁ ଗୋ, ମୋର୍ ନାଁ ହେଲା ଯୁଧିଷ୍ଠିର କୁଦେଇ। ହଁ। ଟକଲା ହେଲା ମୋର୍ ଘର୍। ହଏ। ପୋଷ୍ଟ ହେଲା ପୁଆ। ହଁ। ଥାନା ହେଲା ତରଭା, ଜିଲ୍ଲା ହେଲା ସୋନପୁର। ମୋର୍ ଗୁରୁ ହେଲେ ବୈଶାଖୁ ସାହୁ। I am going to house. ଏକା ଜୁଟେ ହାଉସ। ହଁ। ମୁଇଁ ଯେତ୍କି ପଢ଼ିଛେଁ। ବା, କେ ପଢ଼େଇଛେ ରେ ମା ତତେ? ଆମର୍ ହେନେ। ଆମର୍ ହେନେ। ଆମର୍ ହେନେ ବୋଇଲେ? ଆମର୍ ହେନେ ପଢ଼ିଛେଁ। ଯେ ହେନେ ବୋଲଛେ, ତାର୍ ନାଁ ନାଇଁ ଥିବା? ଆମର୍ ଗାଁ ନେ। ଓ, ତମର୍ ଗାଁ ନେ। ଯେ ତାର୍ ହେଟା ନାଇଁ ହୁଏ। ଇଟା ନି ହେଲା? ସେ ଲମ୍ହାଟା କହ ଗୋ। ବୋଇଲେ କେନ୍ତା କହେମି ତିନେ? ସେ ଲମ୍ ଲମ୍ ଲମ୍ଟା। ବୋଇଲେ ସେ ଆଧାର କାର୍ଡ ବୋଲଛେ। ହଁ, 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 ହେଟା। ନା ରେ ଗାଡ଼ସୁଆର ପୁଅ। କାଁ ହେଲା? ଦେଖ, ପହେଲା ତ ଭୋଟ ଫୋଟ ସରିଗଲା। ହଏ। ତାପରେ ଆଧାର କାର୍ଡ ସରିଗଲା। ହଁ। ତାପରେ ପାନ କାର୍ଡ ବି ସରିଗଲା। ହଏ। ତାପରେ ଇଥର ଲେବର କାର୍ଡ ବି ସରିଗଲା। ତାପରେ ଇ ବର୍ଷଟା ସେ ଛୋଟ କାର୍ଡଟା ଅଛେ ଖାଲି। ହେ ଛୋଟ କାର୍ଡ ଥିଲେ ବି କେମ୍ ନାଇଁ ବାଜେ। ହେନ୍ତା କେ? ଆଘ ଟଙ୍କାଟା ଛାଡୁଛେ। ମାମୁଁ ଗୋ। ଓ। ମଦ ସଇଲା କି ନି? ମଦ ନିଶା। ଆଗୋ ବୁଝାଇ କହୁଛେଁ ଶୁଣ ଗୋ ମାମୁଁ ମୋର, ନା ଗାଁ ଯେ ମୋହର। ହେଲା, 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 ହେଲା। ଏ ବାବା, ହେଲା ଗୋ ବାବା। ଏ ବାବା। ସକାଲୁ କହେବୁ। ମାମୁଁ, କାଁ ହେଲା ହେନ୍ତା ରସିଆ ମାନେ ଗୁଟେ ଗୁଟେ ବାହାରସନ୍? ମାମୁଁ ଗୋ। ନାଇଁ ହେଲେ ନାଇଁ ହୁଏ ଫେର୍। ଆଗୋ ବୁଝାଇ କହୁଛେଁ ଶୁଣ ଗୋ ମାମୁଁ ମୋର, ନା ଗାଁ ଯେ ମୋହର। ଆଗୋ ବୁଝାଇ କହୁଛେଁ ଶୁଣ ଗୋ ମାମୁଁ ମୋର, ନା ଗାଁ ଯେ ମୋହର। ଯୁଧିଷ୍ଠିର ବୋଲି ଗୋ ନାଁଟା ଯେ ମୋର। ଯୁଧିଷ୍ଠିର ବୋଲି ଗୋ ନାଁଟା ଯେ ମୋର। ମାମୁଁ ଟକଲା ଗ୍ରାମେ ମୋର ଘର, ମାମୁଁ ଗୋ ମୋର। ମାମୁଁ ଟକଲା ଗ୍ରାମେ ମୋର ଘର, ମାମୁଁ ଗୋ ମୋର। ମତେ ଲାଗୁଅଛେ ଗୋ, ମତେ ଲାଗୁଅଛେ ଗୋ, ମତେ ଲାଗୁଅଛେ। ହେ ମତେ ଲାଗୁଅଛେ ଡର ଡର, ମାମୁଁ ଗୋ ମୋର। ମତେ ଲାଗୁଅଛେ ଡର ଡର, ମାମୁଁ ଗୋ ମୋର। ତୁମର ସାଙ୍ଗେ ଥିଲେ ଗୋ, ତୁମର ସାଙ୍ଗେ ଥିଲେ ଗୋ, ତୁମର ସାଙ୍ଗେ ଥିଲେ। ତୁମର ସାଙ୍ଗେ ଥିଲେ ନାଇଁ ନ ଡର, ମାମୁଁ ଗୋ ମୋର। ମତେ ନେଇ ଛାଡ଼ ଖଣ୍ଡେ ଦୂର, ମାମୁଁ ଗୋ ମୋର। ମତେ ନେଇ ଛାଡ଼ ଖଣ୍ଡେ ଦୂର, ମାମୁଁ ଗୋ ମୋର। କିଏ ରେ? ଭାଜି ଶାଗ କଲା ଜହ୍ନି। ହଁ? ଏ ହେ! ଭାଜି ଶାଗ କଲା ଜହ୍ନି। ହଏ ଗୋ। କେନ୍ତା ବିଚାର କରୁଛୁ ନନି? କେନ୍ତା? ଭାଜି ଶାଗ କୁରକୁଟି, ଭିତରେ ଭିତରେ ଚୁରଚୁଟି। ଇ ମା। ଏ ହେ! ଚାପଲା ଯା ଭଟ ଭଟ। ହଁ, ହଁ, ହଁ। ଏ, ତୁତି ଚାପଲା ଯା ଭଟ ଭଟ। ହଏ, ହଏ। ତନେ ନେଲ ଲଟର ବଟ। ଇ ମା। ବାଭନ ଘରର ପୁଇତା। ହଏ ଗୋ। ଏ ହେ, ବାଭନ ଘରର ପୁଇତା। ଇ ମା। ଏ ମା, ଦିନେ ହେଲେ ଘାଏ, ଦିନେ ହେଲେ ଘାଏ ଘତା ବଲବୁ ରେ ମା। ଦରକାର ନାଇଁ ନ। ନାଇଁ ନ? ସକାଲ ପାଇଲେ ଚାଉଲ ବରା ଘିନି ଦେବି। ବାଛି ପିନ୍ଧମି ଜୁନ୍ତିଆ ଆର୍ ଘଏତା କରମି ଗନ୍ତିଆ, ମୋର ମନର ଇଚ୍ଛା। ଯେ ଚାଉଲ ବରା ଘିନି ଦେମି ବୋଲଛେ। ନାଇଁ, ଥରେ ବି ନାଇଁ। ଚଲ, ଚଲ, ଚଲ। ଗାଁର ତୋର ସେଟିଂ ନି ହେବାର ତାର 2-4 ଦିନ ଯାତେ। 2-4 ଦିନ ଗଲେ ନା କର ରମା। ସେଟିଂ ନି ଯେ ଗାଁର ହଲୁଛୁ। ଟାନୁଛେ ଯେ। ଆଁ? ତୋର ଥୁତନା ଟାନୁଛେ ଗାଁର ବରା ଏନ୍ତା ହେଇଛେ। ହେଲେ କିଛି ନି। କାଁ ବଏଲୁ? ଯାର ସେଟିଂ ନି, ତାର ଫିଟିଂ ଆସବା, ଆସ୍ତେ ଆସ୍ତେ ଆନମା, ତାକେ ମଙ୍ଗଳବାର କେ ଦେମା। କାଁ ବଏଲୁ? ମଙ୍ଗଳବାର କେ ଦେମା। ମଙ୍ଗଳବାର କେ ଦେବୁ? ହଏ ଗା, ମଙ୍ଗଳବାର ଦିନେ ବୋଲୁଛି। ଭାଇ, ଅନ୍ତ୍ୟା କରିବୁ ରେ। ମାମୁଁ ଗୋ! କାଣା? ମଙ୍ଗଳବାର ନାଇଁ କରିବୁ, ଭାଇ ଅନ୍ତ୍ୟା କରିବୁ। ହେଲା ଯେ, ମାମୁଁ ଗୋ! ଆଗୋ ଗୁରୁ ପରିଚୟ ଶୁଣ ଗୋ ମାମୁଁ ମୋର୍, ଗୁରୁ ପରିଚୟ ଶୁଣ। ଆଗୋ ଗୁରୁ ପରିଚୟ ଶୁଣ ଗୋ ମାମୁଁ ମୋର୍, ଗୁରୁ ପରିଚୟ ଶୁଣ। ମାମୁଁ ଗୋ, ଏ ମାମୁଁ, ପଣକି ଡାଲରେ ଘର ମାମୁଁ ଗୋ ମୋର। ମାମୁଁ, ପଣକି ଡାଲରେ ଘର ମାମୁଁ ଗୋ ମୋର। ଗୁରୁ ବ୍ରହ୍ମା ବିଷ୍ଣୁ, ଗୁରୁ ବ୍ରହ୍ମା ବିଷ୍ଣୁ, ଗୁରୁ ବ୍ରହ୍ମା ବିଷ୍ଣୁ। ଗୁରୁ ବ୍ରହ୍ମା ବିଷ୍ଣୁ ମହେଶ୍ୱର ମାମୁଁ ଗୋ ମୋର। ଗୁରୁ ବ୍ରହ୍ମା ବିଷ୍ଣୁ ମହେଶ୍ୱର ମାମୁଁ ଗୋ ମୋର। ତାଙ୍କର ପାଦ ତଲେ ଗୋ, ତାଙ୍କର ପାଦ ତଲେ ଗୋ, ତାଙ୍କର ପାଦ ତଲେ। ତାଙ୍କର ପାଦ ତଲେ ମୋର ଜୁହାର ମାମୁଁ ଗୋ ମୋର। ତାଙ୍କର ପାଦ ତଲେ ମୋର ଜୁହାର ମାମୁଁ ଗୋ ମୋର। ମାମୁଁ, ଇହାଦେ ମୋର୍ ନା ହେଲା? ହେଟା ନାଇଁ ହେ। ଗାଡ଼ସା ତ ଡାଇରେକ୍ଟ କହିଲେ ନି ହେଲା, ଇନଡାଇରେକ୍ଟ କହିଲେ ନି ହେଲା, ସର୍ଟରେ କହିଲେ ବି ନି ହେଲା, ଲମ୍ବାରେ କହିଲେ ବେଲେ କେନ୍ତାରେ କହିଲେ ହେବା? ଏ ମା, ହେଟା ବି ନାଇଁ ଚଲେ ରେ ମା। ବେଲେ କେନ୍ଟା କହେମି? ତୋର ସେଟା କହ ରେ ମା। ସେଟା ବେଲେ? ଏ, ତୋର ଅରିଜିନାଲଟା ପୁରା କହ। ପୁରା ଅରିଜିନାଲ? ହଁ। ଗାଡ଼ସା, ଇନଟା ବଲବୁ, ନିନିଟା ବଲବୁ? ନିନିଟା ବଲମି। ହଏ, ଗାଡ଼ସା ଥୋ ତ ଗୁନ୍ଦଲେଇ ହଉଛି। ହେ ତ ନିନିଟା କହ ରେ ମା। ମାମୁଁ ଗୋ, ଆଗୋ ମୋର୍ ନା ଦୁତି, ମୋର୍ ନା ଦୁତି। ଆଗୋ ମୋର୍ ନା ଦୁତି, ମୋର୍ ନା ଦୁତି। ଗଣେଶରର ନାତି ଗୋ ତୁଇ, ଗଣେଶରର ନାତି। ଗଣେଶିଲେ ନେଇନ ବାବୁ ଗୋ, ନେଇ ପାଉ ଭୂତି। ଗଣେଶର ନେଇନ ବୋଲେ ଭୂତି ପାଇଲୁ କେନ୍ ଆଡ଼େ? ଧିନାକଡ଼ି ଧେକି ଧେନ ବାଟ ଦେଖି କରି ଚାଲ ଗୋ ବିନ୍ଦୁ। ଗଣେଶର ଯାହିଁ ଯୁଧିଷ୍ଠିର ତାହିଁ, କାଁ କର୍ମା, ଗାଡ଼ସା ପଲେଇ ଗଲା। କାଁ କର୍ମା, ପହଲା ମାତୃଶକ୍ତି ଥିଲା ଇନେ। ପହଲା ଷ୍ଟେଜ୍ ମାତୃଶକ୍ତି ଥିଲା, ଦୁଇ ନମ୍ବର ଷ୍ଟେଜ୍ ବିନ୍ଧ୍ୟବାସିନୀ ଥିଲା, ଇଟା ତିନ୍ ନମ୍ବର ଫେର୍ ବିନ୍ଧ୍ୟବାସିନୀ ହେଲା। ଗାଡ଼ସା ରାଣୀର ପୁଅ ପଲେଇ ଗଲା। କେ? ତାର ମାର ଥୁତନାରେ ଯାଇଛେ। ମାମୁଁ ଗୋ, ଟିକେ ବତରେ ବତରେ ଯିମା। ଆଗୋ ମୋର୍ ନା ଦୁତି, ମୋର୍ ନା ଦୁତି। ରସମାଲତୀ ଗୋ, ରସମାଲତୀ। ମୋର୍ ନା ଦୁତି, ମୋର୍ ନା ଦୁତି, ରସମାଲତୀ। ଇ ଗାଁର ଲୁକେ ଡାକସନ୍ ମତେ, ଇ ପରାପାଟକେ ଡାକସନ୍ ମତେ। ହରେ ଲମ୍ପଟି ରେ, ହରେ ଲମ୍ପଟି। ମୋର୍ ନା ଦୁତି, ମୋର୍ ନା ଦୁତି। ଗାଡ଼ସା ଡାଡ଼ି ଘିଚି ଦେମି ରେ। ଚିଆଁବା, ଚିଆଁବା। ତୁଇ ସେ ଦୁତି। I am, yes. ତୁଇ ସେ ଦୁତି। ମା, ତୁଇ ପୁରା ଦେଇଛୁ ମୁତି। ଆଗୋ ମୋର୍ ନା ଦୁତି, ମୋର୍ ନା ଦୁତି। ମୋର୍ ନା ଦୁତି, ମୋର୍ ନା ଦୁତି। ରସମାଲତୀ ଗୋ, ରସମାଲତୀ। ମୋର୍ ନା ଦୁତି, ମୋର୍ ନା ଦୁତି, ରସମାଲତୀ। ଗୋପାଲ ଲୁକେ ଡାକସନ୍ ମତେ, ପରାପାଟକେ ଡାକସନ୍ ମତେ, ହରେ ଲମ୍ପଟି ରେ, ହରେ ଲମ୍ପଟି। ମୋର୍ ନା ଦୁତି, ମୋର୍ ନା ଦୁତି, ରସମାଲତୀ। ମୋର୍ ନା ଦୁତି, ମୋର୍ ନା ଦୁତି, ରସମାଲତୀ। ମାମୁଁ ଗୋ, ହଁ। ଇଟା ବାଦ୍ୟକାର ଫେର୍ ଚେଞ୍ଜ ହେଇଗଲେ। ସତେ ଗୋ। ଆଁ? ମାମୁଁ ଗୋ, ଆଗୋ ହିଙ୍ଗୁଲା ଗ୍ରାମେ ଜନ୍ମ। ପିତା ମୋର ବିଶ୍ୱସେନ ଗୋ, ପିତା ମୋର ବିଶ୍ୱସେନ। କାଁ ହେଇଛେ? କଥାଟେ କହେମି, ନି ହସବୁ। ଆଁ? କଥାଟେ କହେମି, ନି ହସବୁ। ନି ହସେ। ଆଁ? ନି ହସେ। ଆଗ ପତି ମୋର ଅଟେ ଭୈରବ ଗୋ, ତାଠାନେ ମୋର ନେଇନ ଭାବ ଗୋ, ତାଠାନେ ମୋର ନେଇନ ଭାବ। କେନ୍ତା? ତାର ଘଏତାର ନାଁ ଧରୁଛି, ଏତେ ଲୁକରେ ଦେଖ ତ। ପଇସା ପାଇଲେ ଆଜିକାଲି ଗୁରୁପ୍ ଉଠୁଛନ୍, ବ୍ୟାଙ୍କକେ ଗଲେ ଘଏତାର ନାଁ ଧରି ଦଉଛନ୍। ହଁ ଯେ, ଇଏ 100 ଟଙ୍କା କି 200 ଟଙ୍କା ପାଇବୁ ଯେ, ହେଥିର୍ ଲାଗି ତୋର ଘଏତାର ନାଁ ଧରବୁ? ମତେ ଗୋ ଟଙ୍କା 20ଟା ଲେଖା ହୁଁ ଆଏଲା। ଘଏତାର ନାଁ କାଁ ପଡ଼ିଯିବା? ନାଇଁ, ବନେ ଘର କରବାରେ। ଆରେ ଗାଡ଼ସୁଆ, ମୋର ଏନ୍ତା ଘଏତା ହେତେ ତତେ ଛାଟ କରିଦେତି। ସତେ? ମାମୁ ଗୋ, ଆଗ ପତି ମୋର ଅଟେ ଭୈରବ ଗୋ, ତାଠାନ ମୋର ନେଇନ ଭାବ ଗୋ, ତାଠାନ ମୋର ନେଇନ ଭାବ। ପତି ମୋର ଅଟେ ଭୈରବ ଗୋ, ତାଠାନ ମୋର ନେଇନ ଭାବ ଗୋ, ତାଠାନ ମୋର ନେଇନ ଭାବ। କୃଷ୍ଣଙ୍କର ସରୁ ମୋର, କୃଷ୍ଣଙ୍କର ସରୁ ମୋର ପୁତ୍ର ଦୁଇଟି ଗୋ, ପୁତ୍ର ଦୁଇଟି। ମନା ଦୂତୀ, ମନା ଦୂତୀ ରସମାଲତୀ, ମନା ଦୂତୀ, ମନା ଦୂତୀ ରସମାଲତୀ। 20 ଟଙ୍କା ବୋଲିଥିଲୁ, ଫେର୍ 10 ଟଙ୍କା ଫେର୍ ଧଇଲୁ। 20 ଟଙ୍କା ବୋଲିଥିଲୁ, 10 ଟଙ୍କା ଫେର୍ ଧରିଛୁ। ଏ ବା, ଆଜିକାଲି ରେଟ୍ ବଢ଼ଲାନ, ଛୁଆକର ଚଡ଼ି ମାନେ ଜହଁ ରେଟ୍ ନଉଛନ୍ ଗାଁର୍ ସୁଇ। ହଁ, ଚିଙ୍ଗିରି। ପହେଲି ନ କି କହେମି, ଦାଁତ ଅଛେ ଚନା ନି, ଚନା ଥିଲେ ଦାଁତ ନି। ଇଟା ପହେଲା ବଛା ବଲଦ ଆନିଛୁଁ, ବାହୁଛୁଁ ଇଟା। ସେ ଷଣ୍ଢ ଥିଲେ ଦେଖତୁ ଖାଲି ମୋର୍ କେପାସିଟି ବବା। ଆର୍ ଦିନା କେତେ ଆର୍ ଦିନା କହେମି, ଦେଖୁଛି ୟୁଟ୍ୟୁବରେ। ଚିଙ୍ଗିରି ଗିରି ଗିରି କାଁ ହେଲା ଯେ, ବଲିଆ ଗିରି ଗିରି ବି ନାଚି ଯାଇଛେ। ଗୀତଟେ ଗୋ। ଭଲ ଲାଗବା। ହାୟ ହାୟ ଲାଗବା। ମାମୁ ଗୋ, ଆମର ଆଜ୍ଞା ମାନେ ଦୂତୀ କଲାରେ ମନମୁଗ୍ଧ ହୋଇ କିଛି ଭାରତୀୟ ମୁଦ୍ରା ଦେଇଛନ୍। ହଁ, ହଁ। ସେହି ମା ମାହେଶ୍ୱରୀ ତାଙ୍କର ଦୁଃଖ ନେଇ ସୁଖ ଦଉ ବୋଲେ ଦେଖବାର। ହରିବୋଲ। ମା ମାହେଶ୍ୱରୀ ତାଙ୍କର ସପରିବାର ଘଣ୍ଟ ଘୁଡ଼ି ରଖିଥଉ ବୋଲେ ଦେଖବାର। ହରିବୋଲ। ମା ମାହେଶ୍ୱରୀ ସେବାରେ ସଦା ସର୍ବଦା ସବୁବେଳେ ମନ ଥଉ ବୋଲେ ଦେଖବାର। ହରିବୋଲ। ସେ ମା ମାହେଶ୍ୱରୀ ତାଙ୍କୁ ସବୁବେଳେ ଗୁଟେ ଏକ କରି ରଖିଥଉ ବୋଲେ ଦେଖବାର। ହରିବୋଲ। ଆର୍ ଥରେ ମାମୁ। ହରିବୋଲ। ମାମୁ ଗୋ, ଆର୍ ଗୁଟେ କଥା। କାଇଁ କଥା କହ? ଆଗୋ 80 ବରଷ ଗଲାନ ପୁରି ଗୋ, ତଥାପି କେ ପାରବା କେ ବାରି ଗୋ, ମୋଠାନେ ଆର୍ କେ ହେବା ସରି। ମାମୁ। ରଖ, ଚେଞ୍ଜ କରୁଛୁ ଟିକେ। ମର୍ଦଲ ବଜାଅ, ମର୍ଦଲ ବଜାଅ। ମର୍ଦଲ ବଜାଅ। ଆଁ? ମାମୁ ଗୋ, ଆଗୋ 80 ବରଷ ଗଲାନ ପୁରି ଗୋ, ତଥାପି କେ ପାରବା କେ ବାରି ଗୋ, ମୋଠାନେ ଆର୍ କେ ହେବା ସରି। 80 ବରଷ ଗଲାନ ପୁରି ଗୋ, ତଥାପି କେ ପାରବା କେ ବାରି ଗୋ, ମୋଠାନେ ଆର୍ କେ ହେବା ସରି। ବିପିନ ବଲେ ଘୁଙ୍ଗରା ଦେଖି, ବିପିନ ବଲେ ଘୁଙ୍ଗରା ଦେଖି, ଗଲେ ନ ଗୁପି ଗୋ, ଗଲେ ନ ଗୁପି। ମନା ଦୂତୀ, ମନା ଦୂତୀ ରସମାଲତୀ। ମନା ଦୂତୀ, ମନା ଦୂତୀ ରସମାଲତୀ। ଆଜି ଛୁଆକର ଚଡ଼ି ତିନ୍ ତିନ୍ ଖଣ୍ଡ ଘିନମି। ତିନ୍ ଖଣ୍ଡ ଲେଖା ଘିନମି। ସେ ଛୁଆମାନେ ଫଟେଇ ଦଉଛନ୍। ନାଇଁ ଗୋ ବା, ମୁଇଁ ଶାଢ଼ୀ ବ୍ୟବହାର କରସି। ଖାଲି ଚଡ଼ି ଘିନବୁ। ଆଗୋ ମଲ ମଲେ ମୁଇଁ ମଲକି ଡଙ୍ଗା ଚାଲସି କଲେ କଲେ ଗୋ ମୋର ବାଂଶୁତିଆ ଚକା ବେନିର ତଲେ। ହଏ ଗୋ ମାମୁଁ, ବାଂଶୁତିଆ ଚକା ବେନିର ତଲେ। ନମସ୍କାର ଗୋ ବାଙ୍ଗରି। ମନେ ଅଛୁ? ମାମୁଁ ଗୋ, ଆଗୋ ଲାଜେ ଲାଜେ ହେସି ମୁଇଁ ଧଙ୍ଗରା ଦେଖି ଦେଲେ ଗୋ। ଫିକି ହେସି ଯେତେ ପାଏନ୍ ଥିଲେ, ହଏ ଗୋ ମାମୁଁ, ଫିକି ହେସି ଯେତେ ପାଏନ୍ ଥିଲେ। ଲାଜ କରି ମୁଇଁ ଶର୍ମିଲତା ଲାଜେ ଲାଜେ ହେସି ଗୋ, ଫିକି ହେସି ଯେତେ ପାଏନ୍ ଥିଲେ, ମାମୁଁ ଗୋ, ଫିକି ହେସି ଧଙ୍ଗରା ଦେଖି ଦେଲେ। ବାଂଶୁତିଆ, ବାଂଶୁତିଆ ଲମ୍ବା ବେନି, ଇ ବାଂଶୁତିଆ ଲମ୍ବା ବେନି ଚାଲି ଯାଉଥିଲେ ଗୋ, ହଲୁଥିସି ମା ପାହାଡ଼ ତଲେ, ହଏ ଗୋ ମାମୁଁ, ଚାଲୁଥିଲେ ହଲୁଥିସି ତଲେ। କିଏ ରେ? ଏ ହୋ! ଏ ଗୋ ମୋର୍ ସତୀଟା। ହଁ? ଏ ହୋ! ହଏ ଗୋ ମୋର୍ ସତୀଟା। ହଏ, ହଏ, ହଏ। ବଉଲା ନିୟମ କଲୁ ହଏ ଗୋ ବାଙ୍ଗରି। ଘଇତା କଲୁ 80ଟା। ହେବାନି। ଏ ସତ୍ କଥା କେ ଗାନ୍ଧୀ ବୁଢ଼ା। ଏ ହେ, ସତ୍ କଥା କେ ଗାନ୍ଧୀ ବୁଢ଼ା। ହାତେ ପିନ୍ଧିଥିଲା ଲୁହାର କଡ଼ା। ହଁ, ହଁ। ଗାଁ ଗାଁ କେ ବୋରିଂ କଲ୍। ଇ ମା। ହଏ ଗୋ ଦୁତି, ଗାଁ ଗାଁ କେ ବୋରିଂ କଲ୍। ହଁ, ହଁ। ପାଏନ୍ ମାରସୁ ଖଲ୍ ଖଲ୍। ହଁ, ହଁ। ପାଏନ୍ ନାଇଁ ମାରବୁ କେଦେଲେ ତାର ଚେନ୍ ଛିଡ଼ି ଯିବା। କାହନ ଜି? ଚେନ୍ ନାଇଁ ଛାଡ଼ି ଯାଏ। ଆଜିକାଲି ପାଏନ୍ ଆର୍ ମାରବାର୍ ତ ନାଇଁ ପଡ଼ବାର୍ ନ। ଇହାଦେ ଘରକେ ସୁବିଧା ହେଲାନ। ଆଚ୍ଛା ଗୋ ବାଙ୍ଗରି। ଗୁଟେ କଥା। ଯାଉଛୁ କାଁ? ନାଇଁ। ହଁ? ୱାନ୍ ନାଇଁ, ବାଇପାସ୍ ନି ବୋଲବୁ? ଯେ ରହ ତ। ଯେନେ କେତେ ଲୋ ଅଛୁ? ଚଉଡ଼ା କରିଦେସୁ ଯେ। କେତେ ଟାଇମରୁ ଅଛୁ ବୋଲିଛେ? ଆଚ୍ଛା। ମାତ୍ର ଖାଲି 5 ମିନିଟରେ। ବେଲେ ମତେ ଏନେ କିଏ ଡାକଲା? କିଏ? ହଏ। କିଏ ନାଇଁ ତ? ହଏ ଗୋ, ଜାନିଥିବୁ ମତେ କିଏ ଡାକଲା ବୋଲିଛେ। ଦେ, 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 ଦେ। ନିଜେ। ନାଇଁ ଗୋ, ମତେ ଏନେ କିଏ ଡାକଲା ମତେ? କାଁ ବୋଇଲା ବାଙ୍ଗରି? ଆଗୋ ବାଙ୍ଗରି! ମତେ ଏନେ କିଏ ଡାକଲା ବୋଲୁଛେ? କିଏ ଡାକଲା? ହଁ। ସେ ବାବୁ। କେନ୍ ବାବୁ? ଓ, ସେ ଲୋଟା ଘିଚୁ। ସେ ଗୁପପୁରର? ହଁ। ନା ଗୋ, ହେ ପିଲାର କବାର ରାତି କେନ୍ତା ପଡସି? ସେ କବାର ରାତି କରସି ପିଲା ଚୋଦା। ହେନ୍ତା କେ? ଏ ଚୋଦା ବୁଢ଼ିଆ। ମାମୁଁ ଗୋ! ଇ ଡଙ୍ଗରୁ ଝରୁଛେ ପାନି ବୁହେ ଖଲ ଖଲ ରେ ମୋର କୁରେ ଫୁଲ। ଇ ଡଙ୍ଗରୁ ଝରୁଛେ ପାନି ବୁହେ ଖଲ ଖଲ ରେ ମୋର କୁରେ ଫୁଲ। ମତେ କିଏ ଡାକୁଛେ ଗୋ, କିଏ ଡାକୁଛେ ମା, ଇ ଜନକ ରାତି ଝଲକରୁଛେ ବେଲ। ଇ ଡଙ୍ଗରୁ ଝରୁଛେ ପାନି ବୁହେ ଖଲ ଖଲ ରେ ମୋର କୁରେ ଫୁଲ। ଇ ଡଙ୍ଗରୁ ଝରୁଛେ ପାନି ବୁହେ ଖଲ ଖଲ ରେ ମୋର କୁରେ ଫୁଲ। ମତେ କେ ଡାକୁଛେ ଗୋ, କେ ଡାକୁଛେ ମା, ଇ ଜନକ ରାତି ଝଲକରୁଛେ ବେଲ। ମତେ କେ ଡାକୁଛେ ଗୋ, କେ ଡାକୁଛେ ମା, ଇ ଜନକ ରାତି ଝଲକରୁଛେ ବେଲ। ସକାଲେ। ନା ଧରି ମୋର ଡାକୁଛେ ଗୋ କେଡ଼େ କଲେ କଲେ। ଇ ରାତ ବେଲି ମୁଇଁ ନାଇଁ ଯାଏ ଗୋ ଭେଟେମି ସକାଲେ। ଇ ରାତ ବେଲି ମୁଇଁ ନାଇଁ ଯାଏ ମା ଭେଟେମି ସକାଲେ। ଆଗୋ ନା ଧରି ମୋର ଡାକୁଛେ ଗୋ କେଡ଼େ କଲେ କଲେ। ଇ ରାତ ବେଲି ମୁଇଁ ନାଇଁ ଯାଏ ଗୋ ଭେଟେମି ସକାଲେ। ଇ ରାତ ବେଲି ମୁଇଁ ନାଇଁ ଯାଏ ଗୋ ଭେଟେମି ସକାଲେ। ଆର୍ ସନୁ ପଣ୍ଡା ବଲେ ହେଟା ପଡ଼ିଛେ କାଁ କାଲରେ ମୋର କୁରେ ଫୁଲ। ସନୁ ପଣ୍ଡା ବଲେ ହେଟା ପଡ଼ିଛେ କାଁ କାଲରେ ମୋର କୁରେ ଫୁଲ। ମତେ କେ ଡାକୁଛେ ଗୋ, କେ ଡାକୁଛେ ମା, ଇ ଜନକ ରାତି ଝଲକରୁଛେ ବେଲ। ମତେ କେ ଡାକୁଛେ ଗୋ, କେ ଡାକୁଛେ ମା, ଇ ଜନକ ରାତି ଝଲକରୁଛେ ବେଲ। ହଲ ଫାନିଛେ ବଲବ ସତ୍। ହେଲେ ମାଟି ଉଫିଡ଼ବାର ନି, ଖାଲି କଟକେ ଚାପିଛେ ନ। ହେଁ? ହେଁ? ଗାଡ଼ସା ଦିହେଁ ଝାଲ ଟିକେ ଦେବାର ନି ରେ ଗାଡ଼ସେ। ମା ଗୋ! ମୋହନି ଲଗେଇ ଦେଲ ନ ଗୋ ରସିଆ, ଚେହେରାଟା ମୋର ବଦଲି ଗଲା ନ। ଆଗୋ ମୁଇଁ ରସାଲି ରସି ଗଲି ନ ଗୋ ରସିଆ, ମୁଇଁ ଝୁମରା ସୁରେ ଭରମି ଦେଲି ନ। ଫୁଟା ଯୌବନ କାହାକେ ଦେମି, ଷ୍ଟାଇଲ ମରା ଚାଲି ମୁଇଁ ତ ଶିଖେଇ ଦେମି। ଇ ସଜ ଫୁଟା ଯୌବନ କାହାକେ ଦେମି, ଷ୍ଟାଇଲ ମରା ଚାଲି ମୁଇଁ ତ ଶିଖେଇ ଦେମି। ଇ ମନକେ ମୋର ମିଶେଇ ଦିଅ ନ ଗୋ ରସିଆ, ଚେହେରାଟା ମୋର ବଦଲି ଗଲା ନ। ଆର୍ ମୁଇଁ ରସାଲି ରସି ଗଲି ନ, ମୁଇଁ ଝୁମରା ସୁରେ ଭରମି ଦେଲି ନ। ଆର୍ ମୁଇଁ ରସାଲି ରସି ଗଲି ନ, ମୁଇଁ ଝୁମରା ସୁରେ ଭରମି ଦେଲି ନ। କିଏ ରେ? ଏ ଗୁଲି ଖାଇ ବାକିଡ଼ି ବକ। ହଁ, ହଁ, ହଁ। ଏ ହେ, ଏ ଗୁଲି ଖାଇ ବାକିଡ଼ି ବକ। ହଁ ଗୋ। ଖପସା ଝୁରି ଟାମଡ଼ି ବକ। ହଁ, ହଁ, ହଁ। କୁତରି ଝୁରି ବଇତର। ଏ ହେ, କୁତରି ଝୁରି ବଇତର। ହଁ ଗୋ। ବାଛି ବାଛି ଖଇତେ କର ଗୋ ଦୁତି ବୁଢ଼ୀ ଗୋ। ହଁ। ପଇସା କନ୍ତର। ହେବାନି। ହଁ? ହେବାନି। ଗୁଟେ କଥା, ହଁ। ମାଛ ମାରି ଗଲେ ପୁଟା ଟେଙ୍ଗିନୁ ଝିମ ଝାଇ ବଏତର। ହଁ। ଆର୍ ବାଛି ବାଛି ଘଏତା କରମି 10 ପଇସା କନ୍ତର। ହେନ୍ତା କାଁ? ଆର୍ ହେନ୍ତା ଆଠନିଆ ଟଙ୍କିଆ ମୋର୍ ଦରକାର ନି। ଆଜିକାଲି 10 ନାହେଲେ 5 କନ୍ତର ଲଗାଲ ବେଲେ। ହେନ୍ତା କାଁ? ବାଛି ପିନ୍ଧମି ଜୁତା। ଏ, ଘର ଛାଡ଼ି ତୁକା ଭୁରଛି ଲଟା। ହଁ, ହଁ, ହଁ। ଏ, ଘର ଛାଡ଼ି ତୁକା ଭୁରଛି ଲଟା। ହଁ ଗୋ। ଦାଦରା ସିନେ ଦାଇତି। ହଁ, ହଁ। ତୋରେ ଏନ୍ତା ଦୁତି ଦେଖଲେ, ହେ ଗୋ ବାଙ୍ଗରି। ହଁ। ଏ ବାଙ୍ଗରି। ହଁ। ପାସ୍କେ ଆଇଲେ କହିତି। ମୋର୍ ଏନ୍ତା ସାଇଜ୍ ମୁଇଁ ନୁରୁଛେ କେଭେ ନି ମିଲବା। ହଁ, ଏ ଇଆଡ଼େ ମୁହଁ କର କହିମି। ଆଁ? କହ ବଲ କହିମି। କହ ତ। ତୋର ମାର ଥୁତଲା। ଦିଆ ସେ, ଧନ ପୀର ଦିଆ ସେ। ଆର୍ ଯେତେ ଦୂରେ ଥିଲେ ରସିଆ ଥିତି ଗୋ ପାସେ। ମିଛେ ବୁଲୁର ବୁଲୁର କାଜେ ଦେଉଛ ହସି ଗୋ, ଦେଉଛ ହସି, ଧନ ଦେଉଛ ହସି। ଆର୍ ମିଛେ ମିଛେ ରସିଆ ଗୋ ହେଉଛ କସି। ଇ ଉଦିଆ ସେ ପୁନି ରାତି ରସିଆ ଗୋ କଣିସର ଲେଖନ। କାଇଁ ମୋହନି ଲଗେଇ ଦେଲ ନ ଗୋ ରସିଆ, ଚେହେରାଟା ମୋର୍ ବଦଲି ଗଲା ନ। ଆର୍ ମୁଇଁ ରସାଲି ରସି ଗଲି ନ, ମୁଇଁ ଝୁମେ ସୁରେ ଭରମି ଦେଲି ନ। ମାମୁ, ଗୁଟେ କଥା, ଯଦି ସକାଲ ପାତ ଖଡ଼ ମସା ପକାମା, ଆର୍ ଶୁଇମା କେତେବେଲେ? ବାମୁନିକେ ଯଉଁ, ପଚରାମା, ଆର୍ ମତେ ଘାଏ ନେବୁ ଛକ୍କେ, ବସ୍‌ରେ ଘାଏ ବଗି ଦେଇକରି ପଲେଇ ଆଇବୁ। ଆଏଁ? ବେଲେ ଯିମା? ଆଗୋ ଇନ୍ଦ୍ର ସାପ୍ୟ ଦୂତୀ ମନ